ມາແລ້ວເດີ້ ຫາຢູ່ຫາກິນ EP 6 ສຳລັບໃຄເອງທີ່ຍັງໄມ່ໄດ້ດູ EP ກ່ອນໜ້ານີ້ນະຄັບ ຍ້ອນກັບໄປດູໄດ້ນະ. ບອກເລີຍ ເຮົາຫາກຸ້ງມາຫຼາຍ EP ມາກ ແຕ່ໄມ່ເຄີຍໄດ້ກິນສັກທີ. EP ນີ້ກໍເລີຍຈັດການລົງນ້ຳຊະເລີຍ. ແຄ່ເລີ່ມຕົ້ນກໍໝານຊະແລ້ວ. ຕ້ອງຂໍໂທດທຸກຄົນທີ່ເຂົ້າມາດູດ້ວຍນະຄັບ. EP ນີ້ເຮົາໄມ່ມີຕາກ້ອງ ແລ້ວເຮົາຕ້ອງລົງຫາຊ່ວຍກັນທັງສອງຄົນ ຈຶ່ງທຳໃຫ້ຄລິບການລ່າສັ້ນໄປນິດນຶງ. ແລ້ວທຸກຄົນລອງທາຍຊິຄັບວ່າວັນນີ້ເຮົາຈະແກ້ມືຈາກ EP ທີ່ແລ້ວໄດ້ຫຼືເປົ່າ. ງັ້ນວັນນີ້ເຮົາມາປ່ຽນອາລົມກັນດີກວ່າ. ຂໍອະນຸຍາດພາກເປັນພາສາບ້ານເກີດຂອງຕົວເອງກໍແລ້ວກັນ. ເບິ່ງແມ້ພໍ່ແມ່ພີ່ນ້ອງ ໄປໃສ່ກຸ້ງສອງສາມລອບແລ້ວກໍບໍ່ໄດ້ຈັກເທື່ອ. ເທື່ອນີ້ກໍຊ້ອນເອົາໂລດຊະແລ້ວ. ຫາກິນບໍ່ໝານກໍຢາກອາຍເຂົາ. ຖາມວ່າຊ້ອນກັນເປັນບໍ່? ກໍເຮັດບໍ່ເປັນແລ້ວ ກໍເດົາໆເອົາຊັ້ນເນາະ. ດີແຕ່ວ່າມີຜູ້ເຖົ້າເພິ່ນຊ່ອຍບອກ. ເພິ່ນຂີ່ລົດຜ່ານໄປຜ່ານມາ ເພິ່ນກໍຈອດຖາມ ໂອ້ ບັກຫຼ້າໄດ້ບໍ່? ເຮັດແບບນັ້ນແບບນີ້ເດີ້ ມັນຈັ່ງຊິໄດ້. ເຮັດແບບຜູ້ເຖົ້າເພິ່ນບອກອີ່ຫຼີກໍໄດ້ອະ. ເສຍດາຍແຕ່ວ່າມາສວຍຈັກໜ້ອຍ ກໍເລີຍໄດ້ຫາບຶດດຽວປະມານ 2 ຊົ່ວໂມງ. ຫາກຸ້ງ ໄດ້ເຮິງກຸ້ງ ໄດ້ເຮິງປູ. ເບິ່ງເດີ້ພີ່ນ້ອງ ເບິ່ງປູນະ ໄດ້ໂຕໃຫຍ່ເວີຍ. ອັນປູຢູ່ຊື່ໆ ບໍ່ໄດ້ອອກກຳລັງກາຍ ມັນຄືກ້າມໃຫຍ່ແທ້. ອັນເຮົາເທິງແລ່ນເທິງອອກກຳລັງກາຍ ບໍ່ເຫັນມີກ້າມຄືປູລະຫື? ຢ່າດຣາມ່າເດີ້ພີ່ນ້ອງ ເປັນວິຖີຊີວິດ ບໍ່ໄດ້ລັງແກສັດເດີ້. ນີ້ ເບິ່ງເດີ້ພີ່ນ້ອງ ໂຕໃຫຍ່ຄັກ. ໂອ້ ມັນບໍ່ແມ່ນໂຕດຽວອະ ທາງໃນຍັງມີອີກຈັກໂຕໜຶ່ງແມ. ເອົາໆ ປ້ອມໆ ເອົາອອກມາ ເອົາອອກມາ. ເຄີຍໄດ້ຍິນສຸພາສິດວ່າແຕ່ອີ່ຫຍັງເກາະ ຈັບປາສອງມື. ເບິ່ງທາງນີ້ເດີ້ພີ່ນ້ອງ ເຮຍ ຈັບປູສອງມື ຂອງແທ້. ຄລິບຕອນລ່າ ຕອນຫາ ຕອນຊ້ອນກຸ້ງກໍມີນ້ອຍອີ່ຫຼີ. ດຽວກໍຊິຄ່ອຍໆປັບປຸງໄປເດີ້ພີ່ນ້ອງ. ມືໃໝ່ຫັດເຮັດຄລິບ ມາເບິ່ງເດີ້ວ່າໄດ້ຫຍັງແດ່. ພໍໄດ້ກິນ ພໍໄດ້ກິນຄັບຜົມ. ນີ້ ປູ ປູ ປູກຳລັງມັນ ໆ. ປູ ປູ ໂອ້ ຂອງແທ້ ຂອງແທ້ ໝານແລ້ວ ແກ້ໄດ້ແລ້ວ. ລອບນີ້ກໍແກ້ມືໄດ້ແລ້ວ. ໄປໃສ່ກຸ້ງໄວ້ຫຼາຍເທື່ອບໍ່ໄດ້ກິນຈັກເທື່ອ. ເທື່ອນີ້ມາຊ້ອນເອົາ ໄດ້ກິນໂລດ. ຂະໜາດມາສວຍເດ້ ມາບໍ່ດົນ. ຖ້າມາແຕ່ເຊົ້ານີ້ຄືຊິໄດ້ເຕັມຄຸເຕັມກະລະມັງ. ໄດ້ແລ້ວກໍບໍ່ລໍຊ້າ ຈັດການດັງໄຟໂລດ. ຍ່າງປູ ປີ້ງປູຫອມໆ ໄວ້ກິນກັບຕຳສົ້ມ. ຜູ້ເຖົ້າເພິ່ນວ່າປູຍາມນີ້ແມ້ມັນຫຼາຍດີອະ ກໍຈັກເວົ້າແທ້ຫຼືຂີ້ຕົວະກັນກໍບໍ່ຮູ້ລະພີ່ນ້ອງ. ເບິ່ງສີແມ້ ໂອ້ ເປັນຕາແຊບຄັກ. ປີ້ງປູແລ້ວກໍໄປຈັດການຊອຍຫອມ ຕຽມໂຕກ້ອຍກຸ້ງ. ແຕ່ວ່າກຸ້ງມັນຊິໂຕໃຫຍ່ແດ່ຈັກໜ້ອຍເດ້ ຄັນເອົາມາກ້ອຍມັນກໍຊິກິນຍາກແດ່. ແຕ່ວ່າກໍຢາກກິນກ້ອຍເດ້ ກໍເລີຍເຮັດກ້ອຍຊະ. ຖ້າຖາມຫາສູດນີ້ບໍ່ມີເດີ້ ມີຫຍັງກໍໃສ່ເບິດ ວ່າແຕ່ມັນແຊບວ່າຊັ້ນ. ເນຍໆ ອັນຂາວໆເນຍ ໃສ່ຫຼາຍໆ ມັນຈັ່ງແຊບ. ຜູ້ໃດມີສູດແນະນຳກໍຄອມເມັນບອກກັນເດີ້. ເທື່ອໜ້າໄປຫາມາຊິໄດ້ເອົາມາເຮັດນຳນາ. ເບິ່ງແມ້ ມັກສົ້ມຫຼາຍ ບັກນາວກອງເປັນພູເຂົາ. ເປັນໃດລະທ່ານຜູ້ຊົມນະ ຂໍຖາມຄວາມເຫັນແດ່. ຢາກໃຫ້ພາກເປັນພາສາບ້ານເກີດເຈົ້າຂອງ ຫຼືວ່າຢາກໃຫ້ພາກເປັນພາສາໄທ? ເອົາເປັນວ່າຜົມກໍຈະພາກທັງສອງພາສາກໍແລ້ວກັນ ສະຫຼັບກັນໄປສະຫຼັບກັນມາເພີ່ມສີສັນ. ຮູ້ລຽງແດ່ບໍ່ຮູ້ລຽງແດ່ກໍຢ່າວ່າກັນເດີ້. ນີ້ເດີ້ ກັບເຂົ້າເຮົາມື້ນີ້ອະ ຫຼາຍຈັງ ກ້ອຍກຸ້ງແດ່ ຕຳສົ້ມແດ່ ປີ້ງປູແດ່ ແຄບໝູກໍມີ ຜັກກໍມີ ແຊບບັດຍາ. ວັນນີ້ກໍປະມານນີ້ ຂອບຄຸນທຸກຄົນທີ່ຮັບຊົມ. ຢາກໃຫ້ພວກເຮົາສອງຄົນໄປທຳອະໄລອີກ ສາມາດຄອມເມັນບອກໄດ້ນະຄັບ.